ເພິ່ນວ່າ ອັນວົງການນີ້ຢ່າສະເຂົ້າມາເດີ ວົງການອັນຕົກປານີ້ ຖ້າເຂົ້າມານີ້ອອກບໍ່ໄດ້ເລີຍເດ້ ຢ່າສະເຂົ້າມາ ວ່າຊັ້ນເຖາະ. ຜູ້ໃດບໍ່ເຄີຍກໍຢ່າເຂົ້າມາ ຖ້າເຂົ້າມານີ້ຖອນໂຕບໍ່ໄດ້ເລີຍເດ້. ມາລົງສີນີ້ມີແຕ່ເຂົ້າຄັບຜົມ ມີແຕ່ເຂົ້າ. ນີ້ກໍຫຳ ໄກ່ຕີເພິ່ນຢູ່ນີ້ນຳບໍ່ນີ້ ນີ້ ຫຳຫຍາບ ຫຳກາງໆ ຫຳຫຍາບເລີຍນີ້ ໂຕນີ້ ນັ້ນຫຳລະອຽດເນາະ ນັ້ນຫຳລະອຽດ ນີ້ ນີ້ຫຳລະອຽດ. ເບິ່ງຫຳຢູ່ໂຮງສີໄວ້ ມັກຄລິບ ມັກແງ່ຕົກປາຄັບຜົມເນາະ. ໃຫ້ດີກະເອົາຫອມມະລິ ຫອມຟຸ້ງ ຜົມກໍເຄີຍລອງແລ້ວ ກໍພໍໄດ້ຢູ່ຄັບຜົມເນາະ. ອັນທີ່ບໍ່ມີເລີຍ ຜົມກໍເຂົ້າໜຽວກັບເຂົ້າຈ້າວນີ້ລະ ຊັດມັນໂລດ ເຮົາຢາກຕົກເນາະ ວ່າຊັ້ນເຖາະໄປ. ມາເບິ່ງຫຳ ນີ້ຫຳ ອັນນີ້ຫຳຫຍາບ ຫຳຫຍາບເດ້ນີ້ ຫຳຫຍາບ ນີ້ຫຳຫຍາບ. ແຕ່ກ່ອນນີ້ຫາຕົກໃໝ່ໆນີ້ລ່ອນເອົາເລີຍເດ້ນີ້ ລ່ອນເອົາ ວ່າຊັ້ນເຖາະ. ຫາໂຮງສີເພິ່ນບໍ່ໄດ້ຕັ້ງຕະແກງນະ ເອົາໃຫ້ໝູໃຫ້ໄກ່ກໍໄດ້ ປະສົມໃຫ້ປາກໍໄດ້ຄັບຜົມ. ນີ້ມີແຕ່ຫຳນະນີ້ ຢ່າເຂົ້າ ຢ່າເຂົ້າ ວົງການຕົກປານີ້ເຂົ້າແລ້ວອອກຍາກ ອອກບໍ່ໄດ້ດອກ ເຂົ້າແລ້ວມັນຫຍາມ ຄັນບໍ່ໄດ້ອອກຕົກນີ້ ເວີຍ ກະວົນກະວາຍວ່າຊັ້ນ. ມັນຝຶກເຮົາຫຼາຍຢ່າງຕົວະ ການຕົກປາເນາະຄັບຜົມ. ຜູ້ໃດກໍອອກຕົກກໍເບິ່ງຟ້າເບິ່ງຝົນແດ່ເດີ ຄັນກາໄຟກໍເບິ່ງແດ່ເດີ ນອນຢູ່ກັບນ້ຳແດ່ເດີ ນ້ຳລົງແດ່ເດີ ຄັນກາໄຟ ອັນຝົນຟ້າມັນຮ້ອງ ລະວັງຄັບຜົມ ມັນຊິມີສັນຍະລັກເຕືອນຢູ່ໝ່ອງກົກໆຄັນຢູ່ດອກເນາະຄັບຜົມເນາະ. ກະລະວັງກັນແດ່ ນອນຢູ່ຈັ່ງຊີ້ ຖິ້ມລົງແຮ່ງດີ ຕອນຝົນຟ້າຮ້ອງ ຖ້າເຮົາບໍ່ທັນໄດ້ກັບເດ້ເນາະ ມັນອັນຕະລາຍ. ຖ້າຄັນປົກກະຕິກໍບໍ່ເປັນຫຍັງ ຕົກປາ ໂອ້ ມີແຕ່ຫຳທັງນັ້ນເລີຍຄັບຜົມ. ຫາຫຳສົ່ງໃຫ້ອາຈານເນາະ ຫາຫຳສົ່ງໃຫ້ອາຈານຊານ ວ່າຊັ້ນເຖາະ ຫຳລະອຽດ ມາສັ່ງເພິ່ນເອົາໄວ້ໃຫ້.